อบมาก ชอบทำสิ่ง ทำให้ใหญ่เลยนะครับ เนี่ย ชีวิตมันคือการสักยันต์ เชียงตุง เมืองลาว เมืองไทย เชียงตุง เมืองลาว เมืองไทย ที่เอามาเปรียบเทียบ คือว่ามีการสักยันต์ของสามชาตินี้ มีเหมือนแตกต่างคล้ายกันอย่างไร อันนี้ลายเชียงภูผา อันนี้ลายเป็นตัวอย่างนี้ เอกลักษณ์ ၼႂ်းဝၼ်းပီမႂ်ႇတႆးႁဝ်းၶႃႈ ဝၼ်းႁၵ်ႉၸိုင် ၼႂ်းဝၼ်းမိူဝ်ႈၼႆႉၼႆႉၶႃႈ ဝၼ်းမိူဝ်ႈၼႆႉၼႆႉၶႃႈ တေပဵၼ်ဝၼ်းလိူၼ် 12 လမ်း ပီၵဝ်ႇႁဝ်းၶႃႈ ပူၼ်ႉၵႂႃႇဝႆႉၼႆႉ ၶၢဝ်းယၢမ်းပီၶိုၼ်ႈၼႆႉၶႃႈ ပီမႂ်ႇႁဝ်းၶႃႈ တေႁွတ်ႈၵႂႃႇမႃးၼႆႉၵေႃႈ ၶၢဝ်းယၢမ်းပီၶိုၼ်ႈပၢႆၼႆႉၵေႃႈ တေပဵၼ်လိူၼ်ၸဵင်ပီမႂ်ႇတႆးဝၼ်းၼိုင်ႈၼႆၶႃႈၼေႃႈ။ ယၢင်ႈၶဝ်ႈၵႂႃႇၸူး ၼႂ်းပီ 2118 ၼႆၶႃႈၼေႃႈ။ ဢေႃႈ 2118 ၼႆၶႃႈ တီႈဝႃႈၼႆၶႃႈၼေႃႈ။ ၵေႃႈၼၼ်ႉလႄႈ ပီႈၼွင်ႉႁဝ်း ၸႂ်ႈၶႃႈၼႃႈ 18 ၶႃႈ ၵေႃႈၼၼ်ႉလႄႈ ဝၼ်းမိူဝ်ႈၼႆႉ ႁဝ်းယၢင်ႈၶဝ်ႈၵႂႃႇၸူး မႃးယဝ်ႉၼႆလႄႈ ယွၼ်းပီႈၼွင်ႉႁဝ်း ဢွၼ်ၵၼ်မႃး တီႈၼႃႈၶွင်ဝေးထီးႁဝ်းၶႃႈ ႁူဝ်ၶေႃႈၵႂၢမ်းၶႃႈ တင်းမူတ်းတင်းသဵင်ႈ ၸိုဝ်ႈသၢင်ႇ ၸိုဝ်ႈယႂ်ႇၼိူဝ်လင် မိူၼ်ၸိူင်ႉၼင်ႇ ပီႈၸၢႆးသၼႃႇ ၸဝ်ႈၶဝ်ၼႆႉၶႃႈ ပီႈၸၢႆးသၢင်ႇၶုၼ်း ပီႈၸၢႆးၵွၼ်းၵႂၢင်ႇ ၼွင်ႉမူၼ်း ဢၼ်ၼၼ်ႉၼႃႇ ၵေႃႈၶဝ်ၵေႃႈပဵၼ်ၸဝ်ႈၼႃႇ ၵေႃႈၼၼ်ႉလႄႈ ပီႈၼွင်ႉၶဝ်မႃးဢဝ်တီႈယူႇၵမ်ႈၽွင်ႈမၼ်း တီႈၼႃႈၶွင်ဝေးထီးႁဝ်းၶႃႈၼႃႇ သေၼႆႉၵေႃႈ ၽူႈမီးပုၼ်ႈၽွၼ်းၼႃႇၶႃႈ ယွၼ်းတီႈၵေႃႉႁဝ်း ၽူႈၸဝ်ႈၶႃႈၼႃႇ ပီႈၸၢႆးသၢႆၶွင်ၶွပ်ႈၼႃႇ ၼၼ်ႉၵေႃႈ ဢူၺ်း လီႁဝ်းၶႃႈ ၼႃႇ ဢူၺ်း လီၼႃႇၼေႃႈ မႃးႁပ်ႉပုၼ်ႈၽွၼ်း ၼၼ်ႉၵေႃႈ ဝၼ်းၼႆႉ ၼႂ်းပွႆးၼႆႉၼႃႇၼေႃႈ လႄႈ ယွတ်ႈၽိတ်ႈၵေႃႈ ယွတ်ႈၽိတ်ႈၵေႃႈ မႃး မႃးလူၵေႃႈ မႆႈမီးၼႃႇၼေႃႈ။